ܐܝܬܠܢ ܦܣܘܩܐ، ܡܛܐ ܠܢ ܦܣܘܩܐ ܕܬܠܬܐ، ܦܣܘܩܐ ܕܬܠܬܐ، ܟܡ ܟܬܒ ܠܢ ܐܟܐ ܚܕܟܡܐ ܫܘܐܠ̈ܐ ܠܦܣܘܩܐ ܕܬܠܬܐ. موجود ܝܠܗ ܫܘܐܠ̈ܐ ܠܦܣܘܩܐ ܕܬܠܬܐ. ܦܣܘܩܐ ܕܬܠܬܐ ܝܠܗ ܢܛܪܐ. ܢܛܪܐ. ܘܐܝܬܠܢ ܚܕܟܡܐ ܩܢܘܢ̈ܐ موجود ܝܠܗ ܒصفحة 65، ܩܢܘܢܐ ܕܢܛܪܬܐ ܕكتلة، ܩܢܘܢܐ ܕܦܚܡܘܬܐ ܣܬܝܬܐ، ܩܢܘܢܐ ܕܦܚܡܘܬܐ ܥܦܦܬܐ. ܕܒܝܠ ܗܕܝܬܘܢ ܐܢܝ ܕقانون، مثلا، ܢܛܪܬܐ ܕكتلة، ܝܠܗ ܠܐ ܦܝܫܐ ܡܚܘܬܬܐ ܘܠܐ ܦܝܫܐ ܦܪܩܬܐ. ܠܐ ܦܝܫܐ ܡܚܘܬܬܐ ܘܠܐ ܦܝܫܐ ܦܪܩܬܐ. بالنسبة ܩܢܘܢܐ ܕܢܛܪܬܐ ܕكتلة، ܘܐܝܬܠܢ ܣܬܝܬܐ ܘܥܦܦܬܐ. ܐܝܬܠܢ ܬܐܘܪܝܐ ܕܕܠܬܘܢ موجود ܝܠܗ ܓܘ صفحة 66. أكيد حكى ܠܢ ܐܝ ܬܐܘܪܝܐ، إنه ܗܘܠܗ ܟܠܗ ܡܬܘܪܨܐ ܝܠܗ ܡܢ ܓܫܡܘܢ̈ܐ ܙܥܘܪ̈ܐ، ܟܐ ܐܡܪܚ ܠܗܘܢ ܢܛܪܐ. ܘܐܢܝ ܢܛܪ̈ܐ ܠܐ ܡܨܚ ܦܠܚܬܝܗܝ، ܘܚܕܟܡܐ ܡܢ ܐܢܝ ܢܛܪ̈ܐ ܟܐ ܗܘܝ ܕܡܝܢ̈ܐ بالنسبة ܠܥܓܪܐ ܘكتلة ܘܕܝܠܝܬ̈ܐ ܐܚܪ̈ܢܐ. ܐܢ ܫܩܠ ܠܢ مثلا كربون، مثلا ܫܩܠ ܠܢ كربون ܘܫܩܠ ܠܢ ܢܛܪܐ ܕكربون ܐܠ ܢܛܪܐ ܕأكسجين. ܐܢ ܗܘܐ ܠܢ ܬܪܝ ܢܛܪ̈ܐ، كربون ܘأكسجين، ܐܢ كربون أكسجين ܘܐܠ ܚܘܝܕܐ، ܟܐ ܗܘܝ ܠܢ ܚܕܢܝܐ ܕأكسيد الكربون، ܐܝ ܐܡܪܚ ܠܗ ܚܕܢܝܐ ܕأكسيد الكربون. كربون ܘأكسجين، ܐܢ ܥܒܕܝ ܚܘܝܕܐ ܟܐ ܗܘܝ ܠܢ ܚܕܢܝܐ ܕأكسيد الكربون. ܐܝ ܚܕܢܝܐ ܕأكسيد الكربون ܟܐ ܦܪܫ ܐܠ ܕكربون ܘأكسجين. ܝܥܢܝ ܡܨܚ ܬܩܠܬܐ ܥܒܕܚ ܠܗ بالعكس. ܝܥܢܝ ܥܒܕܝ ܚܘܝܕܐ ܗܘܝ ܠܢ ܚܕܢܝܐ ܕأكسيد الكربون. ܐܢ ܦܪܫ ܠܗ ܟܐ ܗܘܝ ܠܢ كربون ܡܢ ܕأكسجين. ܐܢ ܗܘܐ ܠܢ ܚܕ كربون، ܐܢ ܗܘܐ ܠܢ ܬܪܝ أكسجين، أكسجين ܡܢ ܕكربون، كربون ܘأكسجين، O2، ܒܗܘܝ ܠܢ ܬܪܝܢܐ ܕأكسيد الكربون. ܦܐܫ ܬܪܝܢܐ ܕأكسيد الكربون. ܬܪܝܢܐ ܕأكسيد الكربون. ܬܪܝ أكسجين ܠܓܐ ܡܢ ܕكربون ܟܐ ܗܘܐ ܬܪܝܢܐ ܕأكسيد الكربون. ܕܐܟܝ ܕܐܡܝܪܢ، ܟܠܗ ܗܘܠܐ ܦܝܫܝ ܡܬܘܪܨܐ، ܟܠܗ ܗܘܠܐ ܦܝܫܝ ܡܬܘܪܨܐ ܡܢ ܢܛܪܐ. ܐܢ ܚܙܚ ܒܢܝܬܐ، بالنسبة ܠܒܢܝܬܐ ܕܢܛܪܐ، ܐܝܬܢ ܓܘܠܝܐ ܕإلكترون، ܡܬܣ ܦܝܫܠܗ ܓܘܠܝܐ ܕإلكترون. ܐܢ ܫܩܠ ܠܢ ܓܘܠܝܐ ܕإلكترون، ܚܕ أنبوبة، ܫܩܠܚ ܚܕ أنبوبة، ܐܟܐ ܐܝܬܠܢ كاثود ܘܐܟܐ ܐܝܬܠܢ أنود. ܓܘ ܕܐܝ أنبوبة، ܐܢ ܪܒܛܚ ܠܗ ܓܘ ܕباتري، ܐܢ ܟܡ ܪܒܛܚ ܠܗ ܓܘ ܕباتري، ܐܟܐ ܒܐܬܐ إلكترونات ܦܝܫܝ ܡܢ كاثود ܝܐܬܝ ܬܐ أنود. ܒܗܘܐ ܠܢ، ܐܢ ܚܙܝܬܘܢ ܠܐܟܐ ܟܬܝܒܚ، ܟܐ ܗܘܐ ܠܢ ܙܠܓܐ كاثودية. ܦܐܫ ܡܬܘܪܨܐ ܙܠܓܐ كاثودية ܓܘ ܕܐܝ أنبوبة. إذن ܐܟܐ ܐܝܬܠܢ قطب ܕكاثود، قطب ܕأنود، ܘܐܟܐ ܐܝܬܠܢ باتري ܦܐܫ ܪܒܝܛܐ. إذن ܒܐܬܝ إلكترونات ܡܢ كاثود ܐܠ ܕأنود، ܘܗܘܐ ܠܢ ܙܠܓܐ ܟܐ ܐܡܪܚ ܠܗ ܙܠܓܐ كاثودية. أكيد صفحة 69 موجود ܝܠܗ ܐܝ رسم، ܟܐ ܒܥܝܢ ܕܩܪܝܬܘܢ ܐܠܗ. بالنسبة ܐܝܬܠܢ ܝܕܘܥܐ، ممكن ܡܚܝܢܘܟܘܢ ܕܐܟܝ ܕܐܡܝܪܢ، أكسجين ܘكربون ܟܐ ܥܒܕܝ ܚܘܝܕܐ، ܒܗܘܐ ܠܢ ܚܕܢܝܐ ܕأكسيد الكربون، ܚܕܢܝܐ ܕأكسيد الكربون. ܐܝܬܠܢ ܬܠܬܐ ܝܕܘܥ̈ܐ، ܕܐܟܝ ܕܐܡܝܪܝ، ܐܝܬܠܢ، ܡܐ ܝܠܗ ܦܠܛܐ ܕܥܒܕ ܠܗ ܐܘ ܡܐ ܥܒܕ ܠܗ ܬܘܡܣܘܢ، ܐܝܬܠܢ ܬܘܡܣܘܢ ܘܡܝܠܝܟܢ ܘܪܕܪܦܘܪܕ. بالنسبة ܠܬܘܡܣܘܢ، ܐܘܢ ܡܚܘܐ ܠܗ ܐܝܬܘܬܐ ܕإلكترونات ܓܘ ܕܟܠ ܢܘܬܪܐ. ܐܝܬܘܬܐ ܕإلكترونات ܓܘ ܟܠ ܢܘܬܪܐ. بالنسبة ܠܡܠܝܟܢ ܡܚܘܐ ܠܗ ܒܐܢ ܫܚܘܢܬܐ ܕإلكترون ܝܠܗ ܓܠܘܣܬܐ. بالنسبة ܠرذرفورد ܡܚܘܐ ܠܗ ܒܐܢ ܟܬܠܐ ܕܢܘܬܪܐ ܟܐ ܗܘܝܐ ܓܘ ܕܓܪܘܡܐ. ܐܢ ܫܩܠ ܠܢ ܢܘܬܪܐ، يمكن ܡܚܘܚ ܠܘܟܘܢ ܐܟܐ ܐܝܬܢ ܥܒܕ ܠܢ ܢܘܬܪܐ، ܐܝ ܝܠܗ ܢܘܬܪܐ، ܐܝܬܠܢ ܓܪܘܡܐ، ܐܝ ܓܪܘܡܐ ܝܠܗ، ممكن ܥܒܕܚ ܠܗ ܓܪܘܡܐ ܘܚܙܝܬܘܢ ܟܠܗ ܟܬܠܐ ܕܢܘܬܪܐ ܟܐ ܗܘܝܐ ܓܘ ܕܓܪܘܡܐ. ܓܪܘܡܐ، ܓܘ ܓܪܘܡܐ ܐܝܬܢ ܦܪܘܛܘܢ ܘܢܝܬܪܘܢ. ܦܪܘܛܘܢ، ܦܪܘܛܘܢ، ܘܐܟܐ ܐܝܬܠܢ ܢܝܬܪܘܢ. ܐܝ ܝܠܗ ܓܪܘܡܐ. إلكترون ܟܐ ܗܘܐ ܒܪܝܐ ܕܓܪܘܡܐ. ܟܐ ܗܘܐ ܒܪܝܐ ܕܓܪܘܡܐ. إلكترون رمز ܕܝܕܗ ܝܠܗ e، ܦܪܘܛܘܢ رمزܗ ܝܠܗ p، ܘܢܝܬܪܘܢ رمز ܕܝܕܗ ܝܠܗ n. إذن ܐܟܐ ܟܠܗ ܟܬܠܐ ܕܢܘܬܪܐ ܟܐ ܗܘܝܐ ܓܘ ܕܓܪܘܡܐ. ܟܐ ܗܘܝܐ ܓܘ ܕܓܪܘܡܐ. ܐܝ ܟܐ ܐܡܪܚ ܠܗ ܢܘܬܪܐ، ܐܢ ܐܡܪܢ ܡܢ ܡܐ ܡܬܘܪܨܬܐ ܝܠܗ ܢܘܬܪܐ ܓܘܫܡܘܢܐ، ܐܡܪܝܬܘܢ ܦܪܘܛܘܢ، ܢܝܬܪܘܢ، ܘܒܪܝܐ ܕܓܪܘܡܐ، ܒܪܝܐ ܕܓܪܘܡܐ ܟܐ ܗܘܝ إلكترونات. ܐܝ ܟܐ ܐܡܪܚ ܠܗ ܢܘܬܪܐ. ܐܝ بالنسبة ܢܘܬܪܐ، ܕܐܟܝ ܕܐܡܝܪܝ ܩܐܠܘܟܘܢ، ܐܝܬܠܢ ܚܝܠܐ ܟܐ ܐܡܪܚ ܠܗ ܚܝܠܐ ܓܪܘܡܝܐ. ܐܝ ܚܝܠܐ ܓܪܘܡܝܐ ܟܐ ܗܘܐ، ܟܐ ܐܣܪܘ، مثلا، ܦܪܘܛܘܢ ܡܢ ܦܪܘܛܘܢ، ܢܝܬܪܘܢ ܡܢ ܢܝܬܪܘܢ، ܦܪܘܛܘܢ ܘܢܝܬܪܘܢ. ܟܐ ܐܡܪܝ ܠܗ ܚܝܠܐ ܓܪܘܡܝܐ. ܕܒܬܘܟ ܐܟܐ ܐܝܬܠܢ ܐܝܬܠܢ ܣܗܡܐ ܕܬܠܬܐ، ܒܬܘܟ ܠܣܗܡܐ ܕܬܠܬܐ، ܡܐ ܝܠܗ ܡܢܝܢܐ ܕܢܘܬܪܐ، ܡܐ ܝܠܗ ܐܚܘܬܝ، ܡܢܝܢܐ ܕܟܬܠܐ، ܡܢܝܢܐ ܕܦܪܘܛܘܢ ܘܐܠܟܬܪܘܢ، ܢܝܬܪܘܢ، ܐܢ ܗܘܐ ܠܢ ܪܡܙܐ ܓܪܘܡܝܐ، ܡܐ ܝܠܗ ܪܡܙܐ ܓܪܘܡܝܐ، ܘܡܐ ܝܠܗ ܪܡܙܐ ܗܝܦܝ، ܘܡܐ ܝܠܗ ܚܕܝܘܬܐ ܕܟܬܠܐ ܢܘܬܪܝܬܐ. ܡܐ ܝܠܗ ܡܢܝܢܐ ܕܢܘܬܪܐ؟ ܡܢܝܢܐ ܕܢܘܬܪܐ ܟܐ ܫܘܐ، ܐܢ ܐܬܝܬܘܢ ܠܩܢܘܢ، ܡܢܝܢܐ ܕܢܘܬܪܐ ܟܐ ܫܘܐ ܡܢܝܢܐ ܕܐܠܟܬܪܘܢܬ. ܝܥܢܝ ܡܢܝܢܐ ܕܐܠܟܬܪܘܢܬ ܟܐ ܐܡܪܚ ܠܗ ܝܠܗ ܡܢܝܢܐ ܕܢܘܬܪܐ. ܐܢ ܚܙܐ ܠܢ مثلا ܡܢܝܢܐ ܕܐܠܟܬܪܘܢܬ ܝܠܗ ܬܠܬܐ، ܝܥܢܝ ܢܘܬܪܐ ܬܠܬܐ. ܘܟܐ ܫܘܐ ܡܢܝܢܐ ܕܦܪܘܛܘܢܬ، ܝܥܢܝ ܬܠܬܐ ܦܪܘܛܘܢ̈ܐ مثلا ܐܢ ܫܩܠ ܠܢ، يمكن ܠܐ ܚܙܝܬܘܢ ܣܘܪܓܕܐ موجود ܝܠܗ. ܐܟܐ ܐܢ ܫܩܠ ܠܢ ܠܝܬܝܘܡ، ܐܝܬܠܢ ܬܠܬܐ، ܬܠܬܐ ܐܠܟܬܪܘܢ̈ܐ، ܐܝܬܠܗ ܬܠܬܐ ܦܪܘܛܘܢ. ܐܢ ܗܘܝܐ ܫܘܝܐ، ܐܢ ܗܘܝܐ ܫܘܝܐ. بالنسبة ܐܚܘܬܝ، ܐܝܬܠܢ ܐܟܐ، ܐܢ ܫܩܠ ܠܢ ܢܘܬܪܐ ܕܗܝܕܪܘܓܝܢ، ܐܢ ܫܩܠ ܠܢ ܢܘܬܪܐ ܕܗܝܕܪܘܓܝܢ، ܚܙܚ ܐܚܘܬܝ ܓܘ ܕܢܘܬܪܐ ܕܗܝܕܪܘܓܝܢ. ܦܪܘܛܝܘܡ، ܕܝܬܪܝܘܡ، ܬܪܝܬܝܘܡ. ܦܪܘܛܝܘܡ ܐܝܬ ܚܕ ܦܪܘܛܘܢ. يمكن لون ܣܡܘܩܐ موجود ܝܠܗ ܦܪܘܛܝܘܡ، ܦܪܘܛܘܢ، ܚܕ ܦܪܘܛܘܢ. ܕܝܬܪܝܘܡ ܐܝܒܗ ܚܕ ܦܪܘܛܘܢ ܘܚܕ ܢܝܬܪܘܢ. ܬܪܝܬܝܘܡ ܐܝܬܠܗ ܚܕ ܦܪܘܛܘܢ ܘܬܪܝ ܢܝܬܪܘܢ̈ܐ. ܚܕ ܦܪܘܛܘܢ ܘܬܪܝ ܢܝܬܪܘܢ. ܗܘ ܩܕܡܝܐ ܟܐ ܐܡܪܚ ܠܗ ܦܪܘܛܝܘܡ، ܗܘ ܬܪܝ ܟܐ ܐܡܪܚ ܠܗ ܕܝܬܪܝܘܡ، ܗܘ ܬܠܬܐ ܟܐ ܐܡܪܚ ܠܗ ܬܪܝܬܝܘܡ. ܐܢܝ ܬܠܬܐ ܟܐ ܐܡܪܝ ܠܗܘܢ ܐܚܘܬܝ، ܐܚܘܬܝ ܕܢܘܬܪܐ ܕܗܝܕܪܘܓܝܢ. ܐܢ ܥܒܕܝܬܘܢ ملاحظة، ܦܪܘܛܝܘܡ، ܕܝܬܪܝܘܡ، ܕܝܬܪܝܘܡ، ܬܪܝܬܝܘܡ، ܦܪܘܛܝܘܡ، ܟܠ ܚܕ ܡܢܗ ܐܝܬ ܚܕ ܦܪܘܛܘܢ. ܒܣ ܕܝܬܪܝܘܡ ܐܝܬ ܚܕ ܢܝܬܪܘܢ، ܘܬܪܝܬܝܘܡ ܐܝܬܠܗ ܬܪܝ ܢܝܬܪܘܢ. ܐܝ بالنسبة ܠܐܚܘܬܝ موجود ܝܠܗ ܢܘܬܪܐ ܕܗܝܕܪܘܓܝܢ. ܐܢ ܫܩܠ ܠܢ ܡܢ ܕܐܟܝ ܕܐܡܝܪܝ ܛܠܘܟܘܢ ܡܢܝܢܐ ܕܟܬܠܐ ܡܐ ܟܐ ܗܘܐ؟ ܟܐ ܗܘܐ ܡܢܝܢܐ ܕܟܬܠܐ، ܡܢܝܢܐ ܕܦܪܘܛܘܢܬ، ܡܢܝܢܐ ܕܟܬܠܐ، ܐܢ ܫܩܠ ܠܢ ܡܢܝܢܐ ܕܟܬܠܐ، ܡܢܝܢܐ ܕܟܬܠܐ ܡܐ ܟܐ ܗܘܐ؟ ܟܐ ܗܘܐ ܦܪܘܛܘܢ، ܦܪܘܛܘܢ زائد ܢܝܬܪܘܢ. ܡܐ ܝܠܗ P ܘN؟ ܕܐܟܝ ܕܐܡܝܪܝ ܩܐܠܘܟܘܢ ܝܠܗ ܪܡܙܐ. E ܝܠܗ ܐܠܟܬܪܘܢ، P ܝܠܗ ܦܪܘܬܘܢ، N ܝܠܗ ܢܝܬܪܘܢ. ܐܢܝ ܟܐ ܗܘܝ بالنسبة ܓܘ ܕܢܛܪܐ. ܡܢܝܢܐ ܕكتلة، ܕܐܟܝ ܕܐܡܝܪܝ ܩܐܠܘܟܘܢ، ܡܢܝܢܐ ܕكتلة ܟܐ ܗܘܐ ܡܢܝܢܐ ܕܦܪܘܬܘܢ زائد ܢܝܬܪܘܢ. ܐܢ ܫܩܠ ܠܢ مثلا ܫܘܐܠܐ، ܡܐ ܝܠܗ ܡܢܝܢܐ ܕܦܪܘܬܘܢ̈ܐ ܘܐܠܟܬܪܘܢ̈ܐ ܘܢܝܬܪܘܢ̈ܐ ܓܘ ܕمثلا ܒܪܘܡ؟ ܡܐ ܝܠܗ، ܐܢ ܫܩܠ ܠܢ مثلا، ܡܐ ܝܠܗ ܡܢܝܢܐ ܕܦܪܘܬܘܢ̈ܐ ܘܐܠܟܬܪܘܢ̈ܐ ܘܢܝܬܪܘܢ̈ܐ ܓܘ ܕܒܪܘܡ، ܒܪܘܡ 8؟ زين، ܕܒܝܠ ܚܙܘܚ ܟܡܐ ܝܠܗ ܡܢܝܢܐ ܕܢܛܪܐ. ܡܢܝܢܐ ܕܢܛܪܐ، ܡܢܝܢܐ ܢܛܪܐ ܟܐ ܗܘܐ 35 ܕܒܪܘܡ. ܬܕ ܗܕܘܟ ܟܡܐ ܢܝܬܪܘܢ ܐܝܬܠܗ، ܕܐ ܡܢܝܢܐ ܕܢܛܪܐ 35 ܝܠܗ. ܟܡܐ ܐܠܟܬܪܘܢ̈ܐ ܝܠܗ؟ ܝܠܗ 35. ܝܥܢܝ ܐܡܝܪܢ ܝܫܘܝ. ܟܡܐ ܦܪܘܬܘܢ̈ܐ ܝܠܗ؟ ܝܠܗ 35. ܢܝܬܪܘܢ، ܟܡܐ ܢܝܬܪܘܢ̈ܐ ܝܠܗ؟ ܟܡܐ ܢܝܬܪܘܢ̈ܐ ܝܠܗ؟ ܐܡܝܪܢ ܡܢܝܢܐ ܕܢܛܪܐ 35. إذن 35 ܐܠܟܬܪܘܢ، 35 ܦܪܘܬܘܢ. ܢܝܬܪܘܢ ܟܐ ܗܘܐ 80 ناقص 35، ܟܐ ܗܘܐ 45. ܐܢܝ ܝܠܗ ܢܝܬܪܘܢ̈ܐ. ܐܢ ܗܘܐ ܠܢ ܪܡܙܐ، ܐܢ ܛܠܒ ܠܗ ܡܢܢ ܓܘ ܫܘܐܠ ܪܡܙܐ ܓܪܘܡܝܐ، مثلا، ܫܩܠ ܠܗ، ܛܠܒ ܠܗ ܡܢܢ ܪܡܙܐ ܓܪܘܡܝܐ، مثلا، ܐܝܬܠܢ ܟܪܒܘܢ ܫܪܝܚܐ 13. ܡܬܐ ܣܒܘܕܚ ܠܗ ܪܡܙܐ ܓܪܘܡܝܐ ܕܝܗ؟ أول مرة ܚܙܘܚ ܪܡܙܐ ܕܟܪܒܘܢ ܡܐ ܝܠܗ؟ C. ܡܩܐ ܠܗ ܡܢܝܢܐ، ܟܡܐ ܝܠܗ ܡܢܝܢܐ ܕܢܛܪܐ ܕC؟ 6. ܟܡܐ ܝܠܗ ܡܢܝܢܐ ܕكتلة؟ 13. ܐܝ ܐܡܪܚ ܠܗ ܪܡܙܐ ܓܪܘܡܝܐ، ܪܡܙܐ ܓܪܘܡܝܐ ܠܟܪܒܘܢ. ܐܢ ܛܠܒ ܠܗ ܡܢܢ ܪܡܙܐ ܗܝܦܝ، ܐܢ ܛܠܒ ܠܗ مثلا ܡܢܢ ܪܡܙܐ ܕܗܝܦܝ، مثلا ܐܝܬܢ ܫܘܐܠܐ ܐܟܐ، ܟܬܘܒ ܪܡܙܐ ܗܝܦܝ ܠܣܛܘܟܣܐ ܕܚܒܫ ܢܛܪܐ ܠ15 ܐܠܟܬܪܘܢ̈ܐ ܘ15 ܢܝܬܪܘܢ̈ܐ. ܪܡܙܐ ܗܝܦܝ ܟܬܒܚ ܠܗ، ܕܒܝܠ ܟܬܒܚ أول شي ܟܬܒܬܐ ܐܝܡܐ ܣܛܘܟܣܐ ܝܠܗ. ܡܢܝ ܐܝܬܠܗ E، ܝܥܢܝ ܐܠܟܬܪܘܢ 15، ܘܦܪܘܬܘܢ̈ܐ 15. ܐܢ ܥܒܕܚ ܠܗ ܡܢܝܢܐ ܕكتلة، ܡܢܝܢܐ ܕܦܪܘܬܘܢ̈ܐ 15، 15 ܐܠܟܬܪܘܢ̈ܐ، عفوا، ܐܠܟܬܪܘܢ ܘܢܝܬܪܘܢ 15، ܢܝܬܪܘܢ 15. ܐܡܝܪܢ ܡܢܝܢܐ ܕܐܠܟܬܪܘܢ ܝܫܘܐ ܡܢܝܢܐ ܕܦܪܘܬܘܢ، ܝܥܢܝ P ܝܫܘܐ P، ܝܥܢܝ 15. ܦܝܫܐ P 15. 15، ܕܒܝܠ ܐܡܪܚ ܡܢܝܢܐ كتلة، ܡܢܝܢܐ ܕكتلة ܝܫܘܐ ܦܪܘܬܘܢ زائد ܢܝܬܪܘܢ. 15، ܦܝܫܐ 15 زائد 15 ܟܘܕܐ 30. 30. ܚܙܘܚ ܡܢܝ ܝܠܗ ܐܝܡܐ ܣܛܘܟܣܐ ܐܝܬܠܗ ܡܢܝܢܐ ܕܐܠܟܬܪܘܢ ܝܠܗ 15، ܐܢ ܚܝܪܘ ܓܘ ܣܘܪܓܕܐ ܝܠܗ ܦܘܣܦܘܪ، P. إذن ܟܬܒܚ ܦܘܣܦܘܪ، ܦܘܣܦܘܪ ܫܪܝܚܐ 30. ܐܝ ܐܡܪܚ ܠܗ ܪܡܙܬܐ ܕܗܝܦܝ، ܐܘ ترميز ܕܗܝܦܝ. زين. ܡܐ ܝܠܗ ܚܕܝܘܬܐ ܕكتلة ܢܛܪܝܬܐ؟ حسب السؤال، ܚܕܝܘܬܐ ܕكتلة ܢܛܪܝܬܐ، ܝܐܡܪܚ ܠܗ amu، ܝܠܗ 1 ܠ12 ܡܢ كتلة ܢܛܪܐ ܕكربون. ܦܐ ܝܐܡܪܚ ܠܗ amu، amu، atomic، A، ܟܬܒܝܬܘܢ amu، atomic mass unit. ܝܐܡܪܝ ܠܗ atomic mass unit، ܐܢܝ ܐܡܪܚ ܠܗܘܢ ܚܕܝܘܬܐ ܕكتلة، ܚܕܝܘܬܐ ܕكتلة ܢܘܬܪܝܬܐ. ܦܣܘܩܐ ܬܪܝ، ܕܐܟܝ ܕܐܡܝܪܝ ܩܐܠܘܟܘܢ، ܬܠܬܐ، عفواً، ܦܣܘܩܐ ܬܠܬܐ ܩܡ ܦܪܩܘܚ ܠܗ، ܕܐܟܝ ܥܒܕܢ ܚܕ مراجعة، ܕܐܟܝ ܕܐܡܝܪܝ ܩܐܠܘܟܘܢ، ܕܒܝܠ ܗܕܝܬܘܢ ܢܘܬܪܐ ܡܢ ܡܐ ܡܬܘܪܨܬܐ ܝܠܗ، ܕܐܟܝ ܕܟܡ ܡܘܚܝܢܐ ܩܐܠܘܟܘܢ، مهم ܝܠܗ ܗܕܝܬܘܢ ܢܘܬܪܐ ܝܠܗ ܦܪܘܛܘܢ، ܢܝܬܪܘܢ، ܐܠܟܬܪܘܢ. ܕܐܟܝ ܕܐܡܝܪܝ ܩܐܠܘܟܘܢ، ܟܠܗ كتلة ܕܢܘܬܪܐ ܟܐ ܗܘܝܐ ܓܘ ܕܓܪܘܡܐ. ܐܝ ܟܐ ܐܡܪܚ ܠܗ ܓܪܘܡܐ. ܓܪܘܡܐ ܐܝܒܗ ܦܪܘܛܘܢ ܘܢܝܬܪܘܢ. ܐܠܟܬܪܘܢ ܒܪܝܐ ܕܓܪܘܡܐ ܟܐ ܗܘܐ. ܐܠܟܬܪܘܢ ܟܐ ܗܘܐ ܒܪܝܐ ܕܓܪܘܡܐ. ܐܝܬܠܢ بالنسبة ܦܣܘܩܐ، ܦܪܩܠܢ ܦܣܘܩܐ ܬܠܬܐ. ܦܣܘܩܐ ܕܐܪܒܥܐ ܝܠܗ ܣܕܝܪܘܬܐ ܕܐܠܟܬܪܘܢܬ ܓܘ ܢܘܬܪܐ. ܡܬܣ ܟܐ ܗܘܝܐ ܣܕܝܪܘܬܐ ܕܐܠܟܬܪܘܢܬ ܓܘ ܢܘܬܪܐ؟ ܐܝܬܠܢ ܚܕܟܡܐ، مثلاً، ܫܘܐܠܐ ܟܬܝܒܘܚ، ܦܣܘܩܐ ܕܐܪܒܥܐ، ܡܝܕܥ ܙܠܓܐ ܟܗܪܘܡܓܢܛܝܣܝܐ، ܡܝܕܥ مثلاً ܡܐ ܝܠܗ ܓܠܐ، ܝܘܪܟܐ ܕܓܠܐ، ܡܝܕܥ ܢܘܬܪܐ، مثلاً، ܟܗܪܘܒܗܪܝܬܐ ܡܐ ܝܠܗ، كم فوتون، ܦܠܛܐ، مثلاً، ܐܝܬܠܢ مثلاً، ܐܝ ܚܛܘܨܐ ܗܡ، ܡܬܣ ܟܐ ܗܘܝܐ ܬܐܘܪܝܐ، مثلاً، ܐܟܐ ܒܘܪ، مثلاً، ܠܢܘܬܪܐ ܕܗܝܕܪܘܓܝܢ، ܐܘ ܐܝܬܠܢ ܦܠܛܐ ܚܛܝܐ ܕܐܟܝ ܟܐ ܗܘܐ. بالنسبة ܠܙܠܓܐ ܟܗܪܘܡܓܢܛܝܣܝܐ، ܟܐ ܗܘܐ ܐܝ ܙܠܓܐ ܕܐܟܝ ܕموجود ܝܠܗ بصفحة 85، ܙܠܓܐ ܟܗܪܘܡܓܢܛܝܣܝܐ، ܝܠܗ ܐܕܫܐ ܡܢ ܬܘܩܒܐ. ܝܠܗ ܚܕ ܐܕܫܐ ܡܢ ܬܘܩܒܐ. ܐܝܬܠܢ ܝܘܪܟܐ ܕܓܠܐ مثلاً، ܝܠܗ ܪܚܩܘܬܐ ܒܝܢ ܩܪܩܦܝܬܐ، ܟܐ ܐܡܪܚ ܠܗ ܝܘܪܟܐ ܕܓܠܐ. ܐܡܪܝ ܠܗ ܝܘܪܟܐ ܕܓܠܐ. ܡܥܡܕܢܘܬܐ ܕܟܗܪܘܒܗܪܝܬܐ ܡܐ ܝܠܗ؟ ܝܠܗ ܦܠܛܐ ܐܠܟܬܪܘܢܝܐ، ܐܝܬܢ ܦܠܛܐ ܕܐܠܟܬܪܘܢ ܡܢ فلز، ܥܕܢܐ ܕܨܘܒܐ ܕܒܗܪܐ ܥܠܝܗܝ. ܥܕܢܐ ܕܨܘܒܐ ܒܗܪܐ ܥܠܝܗܝ. ܐܝܬܢ ܟܡܢܝܘܬܐ ܬܘܩܒܐ ܡܢ، ܟܘܦܬܐ ܡܢ ܬܘܩܒܐ. ܐܝܬܠܢ فوتون، ܝܠܗ ܓܘܫܡܐ ܡܢ ܙܠܓܐ ܟܗܪܘܡܓܢܛܝܣܝܐ، ܘكتلة ܕܝܗ ܟܐ ܗܘܝܐ صفر. ܒܐܬܚ ܠܒܘܪ مثلاً، ܡܐ ܥܒܕ ܠܗ ܒܘܪ بالنسبة ܠܢܘܬܪܐ ܕܗܝܕܪܘܓܝܢ؟ ܒܘܪ بالنسبة ܠܢܘܬܪܐ ܕܗܝܕܪܘܓܝܢ، ܡܒܝܢܐ ܩܐܠܘܟܘܢ. ܐܝܬܢ مثلاً ܠܐܟܐ ܡܚܙܘܚ ܙܠܓܐ، ܡܝܨܬܐ ܕܙܠܓܐ، ܡܝܨܬܐ ܕܙܠܓܐ، ܐܟܐ ܓܪܘܡܐ، ܐܟܐ ܐܝܬܠܢ E1 ܬܘܩܒܐ، E1 ܐܝܬܠܗ ܬܘܩܒܐ، E2، E3. ܐܢ بحالة ܡܝܨܬܐ ܕܙܠܓܐ ܐܠܟܬܪܘܢ ܟܐ ܗܘܐ ܡܢ، ܒܐܬܐ ܡܢ ܩܘܪܒܐ ܠܓܪܘܡܐ، ܪܚܩܐ ܠܓܪܘܡܐ ܒܐܙܠ. إذن ܡܐ محتاج ܝܠܗ؟ محتاج ܝܠܗ ܠܡܝܨܬܐ ܕܙܠܓܐ. ܐܟܐ E، ܐܢ ܒܥܘܚ ܦܠܛܚ ܠܗ ܒܐܡܪܚ E2 ناقص E1، ܐܝ ܐܡܪܚ ܠܗ ܡܝܨܬܐ ܕܙܠܓܐ. ܐܟܐ ܐܝܬܠܢ ܦܠܛܐ، ܐܝ بالنسبة ܠܒܘܪ ܠܢܘܬܪܐ ܕܗܝܕܪܘܓܝܢ ܐܝܬܠܗ ܚܕ ܐܠܟܬܪܘܢ. ܐܟܐ ܦܠܛܐ ܕܙܠܓܐ ܐܝܬܠܢ E1، E2، E3. ܐܢ ܐܬܐ ܠܗ ܐܠܟܬܪܘܢ ܡܢ E3 ܠE2، ܟܐ ܗܘܐ ܠܢ ܙܠܓܐ. ܐܝ ܟܐ ܐܡܪܚ ܠܗ ܦܠܛܐ ܕܙܠܓܐ. ܦܐܫ ܦܠܝܛܐ ܐܟܐ ܙܠܓܐ. ܐܟܐ ܒܣ ܡܘܚܝܢܘܟܘܢ بالنسبة، ܐܢ ܗܘܐ ܠܢ ܚܠܨܬܐ ܥܠܝܬܐ ܘܩܛܝܢܘܬܐ ܥܠܝܬܐ. ܥܒܕܝܬܘܢ ملاحظة ܡܬܐ ܣܝ ܗܘܝܐ، ܓܘ ܕܩܢܛܪܘܢ ܝܗܘܝ ܨܘܒܐ، ܐܢ ܐܢܝ مثلا سهم ܚܙܝܬܘܢ ܓܘ ܕܩܢܛܪܘܢ، ܐܝ ܐܡܪܚ ܠܗ ܚܠܨܬܐ ܥܠܝܬܐ ܘܩܛܝܢܘܬܐ ܥܠܝܬܐ. ܐܢ ܗܘܝܐ ܚܠܨܬܐ ܥܠܝܬܐ ܘܩܛܝܢܘܬܐ ܡܚܝܠܬܐ، ܗܕܟܐ ܝܗܘܝܐ. ܚܠܨܬܐ ܝܗܘܝܐ ܥܠܝܬܐ، ܒܣ ܩܛܝܢܘܬܐ ܝܗܘܝܐ ܟܘܦܬܐ، لأن ܪܚܩܐ ܝܠܗ ܡܢ ܩܢܛܪܘܢ. ܐܢ ܥܒܕܝܬܘܢ ملاحظة، ܡܚܝܠܐ ܝܠܗ. ܦܐܝ ܟܐ ܐܡܪܚ ܠܗ ܚܠܨܬܐ ܥܠܝܬܐ، ܐܪܒܢ ܬܘ ܩܘܪܒܐ ܝܠܗ، ܒܣ ܩܛܝܢܘܬܐ ܝܠܗ ܡܚܝܠܬܐ. ܐܬܚ ܠܐܘܪܒܝܬܠܐ ܘܡܢܝܢܐ ܕܟܡ، ܟܡܐ ܡܢܝܢܐ ܟܡ ܐܝܬܢ، ܐܝܬܠܢ ܪܫܝܐ، ܐܝܬܠܢ ܬܪܝܢܐ، ܡܓܢܛܝܣܝܐ، ܡܥܙܠܝܐ. ܐܘܪܒܝܬܠ، ܡܐ ܝܠܗ؟ ܐܝܒܢ ܥܒܕܚ، ܝܥܢܝ ܡܐ ܐܘܪܒܝܬܠ؟ ܝܠܗ ܚܕ ܥܝܒܐ، مثلا ܢܫܩܠ ܠܢ ܗܕܟ، مثلا، ܝܠܗ ܚܕ ܥܝܒܐ ܐܘܪܒܝܬܠ ܐܠܟܬܪܘܢܝܬܐ ܟܪܝܟܬܐ ܓܘ ܓܪܘܡܐ. ܥܝܒܐ ܐܠܟܬܪܘܢܝܬܐ ܟܪܝܟܬܐ ܓܘ ܓܪܘܡܐ. ܡܢܝܢܐ ܕܟܡ ܐܢ ܫܩܠܚ ܠܗ ܐܝܬܠܢ ܪܫܝܐ، ܡܢܝܢܐ ܕܟܡ ܐܝܬܠܢ ܪܫܝܐ، ܝܐܡܪܚ ܠܗ N، ܦܐ ܐܝܬܠܢ ܐܢܝ ܝܐܡܪܚ ܠܗ ܪܫܝܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܐܢܝ ܝܐܡܪܚ ܠܗ ܡܢܝܢܐ ܕܟܡ ܪܫܝܐ. ܐܢ ܗܘܝ مثلا ܪܫܝܐ بالنسبة ܠܚܕ، ܒܣ ܝܗܘܐ ܠܢ ܚܕ، ܝܐܡܪܚ ܠܗ S. ܐܟܐ ܪܫܝܐ ܐܢ ܗܘܝ ܬܪܝ، ܬܪܝܢܐ ܝܗܘܐ ܠܢ S ܘP. ܐܢ ܬܠܝܬܝܐ ܗܘܐ ܠܢ S ܘP ܘD. ܐܢ ܐܪܒܥܐ ܝܗܘܐ ܠܢ S ܘP ܘD ܘF. ܐܢܝ ܝܐܡܪܚ ܠܗ ܬܪܝܢܐ. إذن ܐܟܐ ܐܢ ܥܒܕܝܬܘܢ ملاحظة، ܡܢܝܢܐ ܕܟܡ N ܐܝܬܠܢ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܢ ܗܘܐ ܠܢ ܚܕ، ܒܣ ܝܗܘܐ ܠܢ S. ܐܢ ܥܒܕܝܬܘܢ ملاحظة، S ܗܕܟܐ ܝܗܘܐ ܓܘܬܝܐ، ܐܝ ܐܡܪܚ ܠܗ S. بالنسبة ܬܠܬܐ، ܐܢ ܡܢܝܢܐ ܕܟܡ N، ܐܢ ܗܘܐ ܬܠܬܐ، ܝܗܘܐ ܠܢ S P D. ܐܢ ܗܘܐ ܐܪܒܥܐ، S P D F. ܐܢ ܚܙܝܬܘܢ ܐܟܐ ܟܡܐ ܐܘܪܒܝܬܠ ܐܝܒܗ. S ܐܝܬܠܢ ܚܕ ܐܘܪܒܝܬܠ ܝܗܘܐ. S ܚܕ ܐܘܪܒܝܬܠ ܝܠܗ ܪܣܡܘܚ ܠܗ. P ܬܠܬܐ. S ܚܕ، P ܬܠܬܐ، D ܚܡܫܐ، F ܫܒܥܐ. ܪܣܡܢܘܟܘܢ ܝܠܗ سبورة، مثلا، S ܚܕ، P ܬܠܬܐ، D ܚܡܫܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، F ܝܗܘܝ ܫܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. S، P، D، F. ܐܢܝ بالنسبة ܠܐܘܪܒܝܬܠ، ܟܡܐ ܐܘܪܒܝܬܠ ܐܝܬܠܢ. إذن ܡܘܓܘܕܐ ܝܠܗ ܣܘܪܓܕܐ 95، ܚܙܝܬܘܢ ܣܘܪܓܕܐ. بالنسبة ܠL، ܐܢ ܫܩܠܝܬܘܢ حرف ܕܬܪܝ، ܕܐܟܝ ܐܡܝܪܢ، ܡܢܝܢܐ ܕܟܡ ܪܫܝܐ، ܝܐܡܪܚ ܠܗ N، ܡܢܝܢܐ ܕܟܡ ܬܪܝܢܐ، ܝܐܡܪܚ ܠܗ L. بالنسبة ܠL، S ܝܗܘܐ 0، P ܝܗܘܐ ܚܕ، ܝܥܢܝ بالنسبة ܠL، L ܬܪܝܢܐ، S ܝܗܘܐ 0، P ܝܗܘܐ ܚܕ، D ܝܗܘܐ ܬܪܝ، F ܝܗܘܐ ܬܠܬܐ. ܐܢܝ ܕܒܝܠ ܗܕܝܬܘܢ ܡܘܓܘܕܐ ܝܠܗ ܒܣܘܪܓܕܐ 94. ܐܝܬܠܢ ܠܐܟܐ ܐܘܪܒܝܬܠ، ܐܢ ܥܒܕܝܬܘܢ ملاحظة ܐܘܪܒܝܬܠ، ܐܘܪܒܝܬܠ S، ܐܘܪܒܝܬܠ P، ܐܘܪܒܝܬܠ D. S ܝܗܘܐ ܓܘܬܝܐ، P ܝܗܘܐ دمبل، ܝܐܡܪܚ ܠܗ دمبل، ܝܗܘܐ ممكن ܗܘܐ ܠY، ܐܢܝ ܨܘܒܐ، ܬܠܬܐ ܨܘܒܐ ܝܠܗ، X، Y، Z. ܐܢ ܗܘܐ ܠY، شكل الدمبل، ܠD ܝܗܘܐ معقد، complex، بالنسبة ܠP ܘS. ܐܢܝ ܝܠܗ ܐܣܟܝܡܐ ܕܐܘܪܒܝܬܠ. ܐܣܟܝܡܐ ܕܐܘܪܒܝܬܠ ܓܘ ܕܐܟܝ ܕܐܡܝܪܝ ܩܐܠܘܟܘܢ موجود ܝܠܗ ܓܘ صفحة 94، ܐܣܟܝܡܐ ܕܝܗ ܗܕܟܐ ܝܗܘܐ. إذن ܐܢܝ ܐܡܪܚ ܠܗ ܡܢܝܢܐ ܕܟܡ ܡܓܢܛܝܣܝܐ. M، ܡܢܝܢܐ ܕܟܡ ܡܓܢܛܝܣܝܐ، ܕܐܟܝ ܕܐܡܝܪܝ ܩܐܠܘܟܘܢ ܐܡܪܚ ܠܗ M. ممكن ܐܢ ܗܘܐ S، ܝܥܢܝ في حالة S، M ܐܟܐ ܝܗܘܝܐ صفر، M ܗܘܝܐ صفر. ܘܐܢ في حالة P، ܐܟܐ ܝܗܘܝܐ ܣܝܘܡܐ ܕܚܕ ܘܨܦܪ ܘܓܠܘܙܐ ܕܚܕ، D ܝܗܘܝܐ ܣܝܘܡܐ ܕܬܪܝ، ܣܝܘܡܐ ܕܚܕ ܘܨܦܪ، ܓܠܘܙܐ ܕܚܕ، ܓܠܘܙܐ ܕܬܪܝ. بالنسبة ܠ D، بالنسبة ܠ D موجود ܝܠܗ ܓܘ صفحة، ܘܣܘܪܓܕܐ ܗܡ موجود ܝܠܗ ܕܐܟܝ ܕܐܡܝܪܝ ܩܐܠܘܟܘܢ ܐܢܝ مهم ܝܠܗ. ܐܢܝ ܩܐܠܘܟܘܢ مهم ܝܠܗ، ܕܒܝܠ ܗܕܝܬܘܢ. ܡܥܙܠܐ، ܐܝܬܢ ܡܥܙܠܝܐ، ܝܗܘܐ ܡܥܙܠܝܐ، ممكن ܗܘܐ ܬܪܝ ܐܠܟܬܪܘܢ̈ܐ، ܬܪܝ ܐܠܟܬܪܘܢ ܓܘ ܕܚܕ ܐܘܪܒܝܬܠ، ܒܣ ܗܕܟܐ ܝܗܘܝ. ܝܥܢܝ ܝܦܪܬܠܝ ܚܕ عكس ܕܗܘ ܐܚܪܢܐ. ܠܐ ܝܦܪܬܠܝ، ܝܦܪܬܠܝ ܚܕ عكس ܕܗܘ ܐܚܪܢܐ. ܚܕ ܝܗܘܐ ܣܝܘܡܐ ܕܚܕ نصف، ܚܕ ܝܗܘܐ ܓܠܘܙܐ. ܝܦܪܬܠܝ ܚܕ عكس ܕܗܘ ܐܚܪܢܐ. ܐܢ ܬܪܝ ܐܘܪܒܝܬܠ̈ܐ ܐܢ ܗܘܝ ܓܘ ܕ، ܐܢ ܬܪܝ، عفواً، ܐܠܟܬܪܘܢ̈ܐ ܝܗܘܝ ܓܘ ܕܐܘܪܒܝܬܠ. فܐܝ ܝܗܡܪܚ ܠܗ معزلة أو مغزلي. ܝܗܘܝ ܣܝܘܡܐ ܕنصف أو ܓܠܘܙܐ ܕنصف. ܬܪܝ ܐܠܟܬܪܘܢ̈ܐ ܒܣ ܠܐ ܦܪܬܠܝ ܡܘܚܕܕ. ܐܝ بالنسبة ܣܗܡܐ ܩܕܡܝܐ ܡܢ، ܣܗܡܐ ܕܬܪܝ، عفواً، ܡܢ ܦܣܘܩܐ ܕܐܪܒܥܐ. ܣܕܝܪܘܬܐ ܕܐܠܟܬܪܘܢ̈ܐ ܓܘ ܢܘܬܪܐ، ܕܐܟܝ ܕܐܡܝܪܝ ܩܐܠܘܟܘܢ، ܚܟܐ ܠܢ ܠܒܘܪ، الأوربيتالات، ܟܡܐ ܐܕܫ̈ܐ ܐܝܬܠܢ ܡܢ ܡܢܝܢܐ ܕܟܡ. ܕܐܟܝ ܕܐܡܝܪܝ ܛܠܘܟܘܢ، ܝܗܘܝܐ ܐܝܟ ܥܝܒܐ ܐܘܪܒܝܬܠ. ܐܝܟ ܥܝܒܐ ܟܪܝܟܬܐ ܓܘ ܓܪܘܡܐ. ܥܝܒܐ ܟܪܝܟܬܐ ܓܘ ܓܪܘܡܐ. ܘܐܢܝ ܕܐܟܝ ܕܐܡܝܪܝ ܩܐܠܘܟܘܢ ܝܠܗ ܐܘܪܒܝܬܠ S ܓܘܬܝܐ، dumbbell، D ܝܗܘܐ معقد أو complex ܝܗܘܐ. ܐܝ بالنسبة ܡܓܙܠܝܐ.